ନମସ୍କାର ଶ୍ରୋତା ବନ୍ଧୁ, ଆପଣମାନେ ଆମର ସମ୍ବଲପୁରୀ ଏମକେ ଷ୍ଟୁଡିଓ ଚ୍ୟାନେଲକେ ସବସ୍କ୍ରାଇବ କରନ୍, ଲାଇକ୍ କରନ୍ ଆଉ ବହୁତ ମାତ୍ରାରେ ସେୟାର କରନ୍। Thank you. ଦେଖି ଦଉଥିଲି। ଏ ତ ଦେଖିତା ବେଲେ ଦେଖିଆ ବୋଲିକିରି କହେଲି। ହଁ। ତୋତେ ଦେଖିତା ବେଲେ କେ? କି ଦେଖିଆ ବୋଲିକିରି କହେଲି? ହଁ। ଆଗୋ। ହଁ। ଦେଖିଆ ତ। ହଁ। ଇଏ ମା, ଇଟା କି ପିଲା? ହଁ, ଇଟା, ଏଇ। କାଁ ହେଲା? ପିଲା ଲୋକେ ପୁଲା ବୋଲସି। ମା, ବୁଢ଼ା ବୁଢ଼ୀ ଲୋକ ତୁଇ କଣ କହି ଗଲେ ହେଇଯିବା। ହଁ, ଇଟା ସେ ବାବୁ। କୃଷ୍ଣ ଏବଂ ଦୂତୀଙ୍କୁ ସେ ଜାମକାନୀର ଝିଅ ପିଲାମାନେ, ଯିଏକି ଦୁର୍ଗା ବସିଥିଲେ, ସେମାନେ କୃଷ୍ଣ କଳା ଏବଂ ଦୂତୀ କଳା ଦେଖି କେତେ ଗୋଟି ଭାର ନୌଦା ପ୍ରଦାନ କଲେ। ତାଙ୍କ ସପରିବାର ଖୁସି ଥାନ୍ତେ ବଳନ ଦେଖବା। ତାଙ୍କ ଭାଇର 520 ବର୍ଷ ଆୟୁଷ ବଳ ବଳନ ଦେଖବା। ନାଇଁ ପରେ। କାଁ ହେଲା? 520 ବର୍ଷ କାଁ ଥିଲା ବଢ଼ବା? ହେ, ନବୀନ ବୁଢ଼ା 300 ଟଙ୍କା ଦଉଥିଲା ଭତ୍ତା ଯେ 500 କଲା। ଆରେ ଆମେ କେତେ ବଢ଼େଇ ପାରମା? ଆମେ 1000 ତ ତାର ଆଇଁଷ, ଆମର ଝିଅ ବହନୀ ତାଙ୍କର ଭାଇମାନେ 1500 ବର୍ଷ ଆୟୁଷ ବଢ଼ବ। 500। ନାଇଁ, 1000 ବର୍ଷ ବଲ। ନା ବେ, ଆମେ ଯେ ପିଲା ଚିଲ୍ଲା, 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 ଚିଲ୍ଲା ବୋଲେ କେନ୍ତା କରି ବୋଲୁଛେ? ଚିଲ୍ଲା ବୋଲେ ଲାଗୁଛେ, କେନ୍ତା କରବି? ବାବୁକେ ବ୍ୟବହାର ଟିକେ ଦେଖା। ଚିରେ, ନା ବ୍ୟବହାର କେନ୍ତା? ବ୍ୟବହାର କରବାଟା ନାଇଁ ଜାନବା। ମୁନି ସୁପା। ଉନ୍ନା ମୁଡ଼ି ଟିକେ ଦେ। ହଁ, ଦେନି। ଆର୍ ଟିକେ ଘିଚ। ହଁ। ପିଲାକେ ମୁଡ଼ିଆଟେ ମାରିଦେ। ଇଏ, ମା ବୁଢ଼ା ବ୍ୟବହାର କରୁଛନ୍। ଆମେ ଡୁମାଲ ଖୁଲତା ତଲିଆ ଲୋକ ପୁତା। ମୁଇଁ କାଁ ଜାନେ ମା, ବୁଢ଼ା ବୁଢ଼ୀ ବ୍ୟବହାର କରୁଛନ୍ କାରେ, ବୋଲୁଛନ୍ ଆରେ ପଟୁନିଆ। ଜୟ ଶ୍ରୀ ତାହେଲେ। ଆରେ, ଓ, ଏବେ ହସୁଛୁ ମତେ ନାଇଁ ଲାଗୁଛି, ତୋର ପକେ ଯିବା ଲାଗି। କାଣା ହସୁଛୁ? କାଣା କି ରହୁଛୁ? ବୁଝି ଦେ। ହୋଇକି ବଡ଼ ଜଣ ପରା କାନ? ମୋର ଦୂତୀ ସଜନୀ। ଇଏ ମା ଗୋ, ତୁମେ ମତେ ଡାକୁଥିଲ? ହଁ, ମୁଇଁ ତୁମକେ ଡାକିଥିଲି। ବାବୁ, ଚାଲନି ଜି, ଚାଲନି ମା ଗୋ, ଯେତେବେଳେ ପାରେ ସେତେବେଳେ କାଣ୍ଡ ଦେଖ ତ, ମୁଇଁ ଶୋଇ ପଡ଼ିଥିଲି। ତୁମେ ଶୋଇ ପଡ଼ିଥିଲ? ମା ଗୋ, ତୁମର କେନ୍ତା ଶୁନି ଦେଖ ତ, ଛିଡ଼ା ପଡ଼ା ସୁକୁତେ ପଳେଇ ଯାଇଛେ। ଠିକ କଲୁ, ଠିକ କଲୁ। ରହ, ମା ଗୋ, ମୋର ସୁନା ରେ। ବୁଢ଼ୀ କହୁଛ? କାରେ ବୁଢ଼ୀ ବୁଢ଼ୀ ବୋଲୁଛିସ? ଆରେ ପିଲାକେ ଆସନ୍ତା ତୁଇ ଅଇଁଠା କରିଦେବୁ। ଦେଖ ରେ, କେତେ ଅଇଁଠା କଲି? ଅଇଁଠା ନାଇଁ କରି? କେନ୍ ଅଇଁଠା କରିଛେ? ହେ ତାକର ଘରର ଲୋକ ଦେଖଲେ କାଁ ବୋଲବେ? କାଣା ଦେଖବେ ଯେ କହେବେ? ଇ ଲିପଷ୍ଟିକ ଚିହ୍ନା। ଆଗ ମା ବୁଢ଼ୀ ଚିହ୍ନା ହେତ ସେ ବୋଲିକି ଚୁମା ଦେସି ଏଥି ଲାଗି। ବୁଢ଼ୀର ଜୋଶ ଅଛେ ତାର। ଇ ମତେ କି ପାଇଁ ଡାକିଲ ତୁମର ପାଶର? ହେ! ଇ ମତେ କି ପାଇଁ ଡାକିଲ ତୁମର ପାଶର? କଲା କାନୁ ଗୋ ଶ୍ୟାମ ନାଗ, କଲା କାନୁ ଗୋ ମୁରଲୀଧର। ଆଗୋ ଶ୍ରୀକୃଷ୍ଣ ଜାଣୁ ନାହିଁ କି? ମୋର କାନ ଫୁଟିଯିବା, ତମେ କିଛି ବୁଢ଼ା ବୁଢ଼ୀ ହେଲାନ। ସତେ କେଁ? ହଁ। ଆଗୋ ଶ୍ରୀକୃଷ୍ଣ ବଳନ୍ତି ଜାଣୁ ନାହିଁ କି? ଅବତାର ପାଇଁ କି ଲୋକ ତୁଲେ ମୁହିଁ। ଆଗୋ କରି ନାହିଁ ରାସ ଆଜ ଯାଏ ବସ ଦୂତୀ କା ମୋର ସଜନୀ ଗୋ। ହେଲେ ଗୋପୀମାନେ ହେଲେ ନାଇଁ ଗୋ ସଜନୀ। ଧର୍ମା। ଜାଗଲା ରାତିରେ ଦେଖିଛେ ମୁଇଁ କେତେ ସପନ ଗୋ। ଏ ରାଧା ମାଇ ମୋର୍, ଏ ରାଧା ମାଇ ମୋର୍। ଏ, ଏ, ମୋରା ମା। ଏ ନାଗ ବାବୁ, ନାଗ ବାବୁ, ଇଟା କାଣା କାଣା ବୋଲୁଛ, କାଣା ହଉଛ? ଆମର ଦଶା ନିଶିନିଆକେ ଧରି ଯାଉଛେ ରାଧା ବୋଲି କରି। ଓହୋ, ବେଲେ ସେ ରାଧା ବୋଲୁଛନ୍। ମୁଇଁ ଯେତେବେଲେ ଶୁଇଛେଁ, ହଁ। ସପନ ଦେଖୁଛେଁ, କାଣା ଘଟୁଛେ ଜାନିଛ? କାଣା ଘଟଲା? ଇ ଗଲା ରାତିରେ ଦେଖିଛେଁ ମୁଇଁ କେତେ ସପନ, କେତେ ସପନ ଗୋ। ରାଧା ମାଇ ମୋ ଜୀବନ, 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 ଜୀବନ ଗୋ। ଗଲା ରାତିରେ ଦେଖିଛେଁ କେତେ ସପନ, କେତେ ସପନ ଗୋ। ରାଧା ମାଇ ମୋ ଜୀବନ, ଜୀବନ ଗୋ। ବାବୁ ସଖା, ଆର୍ କାଣା ହେଇଥିଲା ଜାନିଛ? କାଣା ଅଛେ? ଆଗୋ କୁନ୍ତ ଦନ୍ତି ପଲକେ ବସି ଗୋ, ଅଙ୍ଗକୁ ମୋର ଦେଲା ଆଉଁସି ଗୋ, ଅଙ୍ଗକୁ ମୋର ଦେଲା ଆଉଁସି। ତୋକେ ମା କେନ୍ତା କରିଦେଲେ? ହେନ୍ତା କରିଦେଲେ ଗୋ ମୋର୍ ମାଇ। ତାର ଛୁଆଁ ଦେଲେ ଗୋ। ଆହା, କେନ୍ତା କଲେ ଗୋ ବାବୁ? ଆଗୋ ତା ହସ୍ତ ଲାଗନ୍ତେ ମୋ ନିଦ୍ରା ଭାଙ୍ଗନ୍ତେ। ଆହା। ହସ୍ତ ଲାଗନ୍ତେ ଗୋ ମୋ ନିଦ୍ରା ଭାଙ୍ଗନ୍ତେ। କେନ୍ତା ଗୋ ସୁନା? ଆର୍ ଦେଖିଲି ପଲଙ୍କେ ମୋର୍ ମାଇ ନାଇଁ ନ। ରାଧା ମାଇ ମୋର୍ ଜୀବନ। ଏ ଭାଇ, ଭାଇ, ଇ ପିଲାକେ କେନ୍ତା କରୁଛି ଦେଖୁ, ରାଧା ମାଇ ମୋର୍ କାଁ ମନେ କରବା, କାଁ ମନେ କରବା ଦେଖୁ ତା, କହିଲେ କବେ ସୁନା। ଆଗୋ ବାବୁ, ତୁମେ ଯଦି ପିଲା ଲୋକେ ଏନ୍ତା ହେଲେ ବୁଢ଼ା ବୁଢ଼ୀ ତୁମକୁ ସମ୍ଭାଳି ପାରବେ କେଁ ମୋର୍ ସୁନା? ହେ, ହେ। ଆଗୋ ଦୂତୀ। ଆର୍ କାଣା ହେଇଥିଲା ଜାନିଛ ଗୋ? କାଣା ହେଇଥିଲା ମୋର୍ ସୁନା? ମୋର୍ ମାଇ କେନେ ଧରିଥିନି କାହିଁ ଗଲେ? ହେ, ଏଟା ଢୋଲ୍ ନି ଦେଖବାର ବେଟା। ଢୋଲ୍, ହେ? ହେ। ବଡ଼ା ହେବାନା ଗୋ। ଆଗୋ ପଲଙ୍କରୁ ଉଠିନି ସହି ଗୋ, ସରସ୍ୱତୀ ମୋର୍ ପାଖେ ନାଇଁ। ଖାଲି ହତେ ବୁଡ଼ିଲା ମୋର୍ ଜ୍ଞାନ। ଦେଖି ଆଗୋ, ମାମୁ। ଦେଖ, ଦେଖ, ସମଲା ପୁତା, ସମଲା। ଦମ୍ ଧର। ଆଗୋ ହେଲି ହତାଶନ ବୁଡ଼ିଲା ମୋର୍ ଜ୍ଞାନ। ମୋର୍ ମାଇ ହସି ହସି ମତେ, ମୋର୍ ମାଇ ହସି ହସି ମତେ ଦେଲେ ଚୁମ୍ବନ, ଦେଲେ ଚୁମ୍ବନ ଗୋ। ରାଧା ମାଇ ମୋର୍ ଜୀବନ, ଜୀବନ ଗୋ। ସଖା, ଓ! ଏ କାଁ କାଣା ମାନେ ରଖିଛ? ମୁଡ଼େ ମୁଡ଼େ ବାଜୁଛି। ଇଟା। ହେ, ଢେର୍ ପଖନ ବୁଲେଇଛନ୍। ଏ ଜଗଦୂତୀ ଆଜି ରଜନୀ ଭେଟାଇବ ରାଧା ସଜନୀ। ଇଏ ମା, ହେତିଲାଗି ତମେ ଡାକ ଦେଇଛ। ହେତିଲାଗି ମୁଇଁ ଡାକିଛେଁ ଗୋ ଦୂତୀ, ତମେ ମୋର୍ ଜୀବର୍ ଧନ୍, ତମେ ଯଦି ନାଇଁ ଆଇଗ ଆନବ, ବୋଲେ ମୋର୍ ମାଇ କିଏ ଦେବା ଆନି ଗୋ? କେନ୍ ଆଗୋ ମାମୁ? ଇ ପିଲାକେ କେନ୍ତା ଲାଗୁଛେ ଗୋ, ଇ ପିଲା ଏନ୍ତା ହଉଛେ ଯେ? ବାବୁ, ତତେ କେନ୍ତା ଲାଗୁଛେ? ମତେ ସିଲଗୁଡ଼ା ଥି ପିସି ହେଲା ମତେ ଲାଗୁଛେ ସଖା। ଆର୍ ତତେ କେନ୍ତା ଲାଗୁଛେ? ଏ ମା ଗୋ, ନା ରେ, ଶାନ୍ତି ଛାତି ମତେ କେନ୍ତା କିଛି ନି ଲାଗ୍ବା। ତୁଇ ବୁଢ଼ା ବୁଢ଼ୀ ଲୋକ୍ କାଏଁ ଜାନବୁ? ଆର୍ ତତେ କେନ୍ତା ଲାଗୁଛେ, ତୁଇ ଏନ୍ତା ହଉଛୁ? ମତେ? ହଏ। ମତେ ତ କଞ୍ଚା ଗୁହୁ ଖାଇଲା। ଚିରେ, କସକଟିଆ। ଆଗୋ ଜଗଦୂତୀ ଆଜି ରଜନୀ। ଗୀତ ଜନାର୍ଦ୍ଦନ କଲେ ରଞ୍ଚନ, କଲେ ରଞ୍ଚନ, ରାଧା ମାଇ ମୋର୍ ଜୀବନ, ଜୀବନ। ଯେନ୍ତା କଲେ ମୁଇଁ ହାଣି ଦବ ଜଗୁ ମନ। ଯେ ମା ଗୋଟେ ମାଲା ଯାକେ ସେଟା। ବୁଢ଼ା ବୁଢ଼ୀ ଲୋକ। ଯେ ଶୁଣ ତ ବାବୁ, ତୁମେ ତ ତାହାକୁ ମାଇ ବଲବ, ସେମାନେ ତମକେ ଭଞ୍ଜା ବଲବେ। ସେମାନେ ହଉଛେ ମୋର୍ ମକର, ମୁଇଁ କାଁ ବୋଲି ଯେ କହେମି ତାହାକୁ ବୋଲଛେ। କେନ୍ତା କରେ ମକର ଲୋକେ ଭୁର୍ତେଇ କରି କହି ହେସି? ନା ରେ, ମକର ଲୋକେ କାଁ ବୋଲି କରି କହେମି? ଯଦି ଇ ପିଲା ଯଦି ଉଣା ମାଇନ୍ସ କରୁଥିଲା ବେଲେ ହଁ କରତି। ଇ ପିଲା ତ ତାହାକୁ ମାଇ ବଲବେ। ସେମାନେ ଭଞ୍ଜା ବଲବେ, ମାଇ ଭଞ୍ଜା କେନେ ଚଳିଛି ଯେ ମା ଗୋ? ପିଲା କଥା ବୋଲି କଥା କହୁଛି। ଆମର ଆଡ଼େ ଚଲୁଛେ। ତୁମର ଆଡ଼େ କେବେ ଚଲଲା? ମାଇ ଭଞ୍ଜା ନାଇଁ ଚଲବା? ଏ ତୁମର କୁଟୁର ଆଡ଼େ ଚଲୁଥିବା। ହେ, ଆମର ନାଇଁ ଚଲୁଛେ। ଆମର ଆଡ଼େ ଚଲବା। ଆମର ଆଡ଼େ ଚଲବା, କେବେ ଚଲଲା? କାଣା? କେତେ ଚଲୁଛେ? ନାଇଁ ଚଲବା? ନାଇଁ ଚଲବା। ହଁ। ଆଉ କେନ୍ତା ଚଲୁଛେ କହ ତ ଦେଖମି। ମାଇ ଭଞ୍ଜା କେନ୍ତା କରି ଚଲୁଛେ ବୋଲୁଛେ, ଦେଖୁଛୁ କି ନାଇଁ? ହଁ, କେନ୍ତା ଚଲୁଛେ କହ ତ। କେନ୍ତା କରି ଚଲୁଛେ? ହଁ, କେନ୍ତା କରି ଚଲୁଛେ? ମୋର୍ ବୁଆ କେନ୍ତା ସେ ମୋର୍ ନନାକେ ରଖିଛେ। ଛି ରେ। ଦେଖ ରେ, କେନ୍ତା ଚଲୁଛେ ଖରା। ହରେ ମୋର୍ ନନା ଖଟି ଯିବା। ହଁ। ମାସେ ହଉତା। ହଁ। ମୋର୍ ମାମୁ ଦଣ୍ଡି ସିଗଲିନ୍ ଥି ପଡ଼ାକ୍ କରି ମରିଗଲା। ଅବେ ଶୁଣ, ମରିଗଲେ। ବୋଇଲେ ହେନେ ମୋର୍ ନନା କାଣା ହଲ୍ ଧରିକରି ଖାଏବା। ଗଲୁ ଦୁଇ ବାପ ଧରିକରି ଆନଲୁ, ଦୁଇ ବାପ ଲାଗିକରି ପୁଷୁଛୁଁ। ମାଇକି ତୋର ବଜି ପିଲା ତ କାଁ କାଁ ଶୁଣୁଛୁ କେଁ? ହେନ୍ତା। ହଏ, ଏ କୁକୁର କାଳିଆ ଗାଁ ଚଲିଛୁ। ଇଟା ତ କିଏ ଶିଖାଲା, ଇ ଲଟପଟିଆ, ଛି, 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 ତୋ ମୁସଲା ବାଚା କେତ କେତା। ତମେ ବନେ ତାକୁ, ତମର ଭୋକ ସାରୁ। ହଏ, ଇ କୁକୁର କାଳିଆ ଗାଁ ଚଲିଛୁ। ଇଟା ତ କିଏ ଶିଖାଲା, ଇ ଲଟପଟିଆ। ଏ ବାଲୁତ ଛୁଆ ତୁଇ କିଛି ତ ଜାନୁ ନାଇଁ, ବୀର ଜୀବ ଜୁଆ ଭେଡ଼ିଆ। ଏ ବାଲୁତ ଛୁଆ ତୁଇ କିଛି ତ ଜାନୁ ନାଇଁ, ବୀର ଜୀବ ଜୁଆ ଭେଡ଼ିଆ। Oh my darling, ତୁଇ ବୁଢ଼ୀ ଲୋ, I love you. ଦୁତିକେ ହେନ୍ତା ବଲସୁ। ଆମର ଦୁତି ବି ଏବେ ବେବଫା ହେଇଗଲେ ନା। ହଁ, ବେବଫା ନାଇଁ ହେବା। ଇ ଭଲି ଭାରି ଦିୱାନୀ ଲେଖେ ଲାଗୁଛୁ। ହଁ। ଇ କାଁ ହେଲା ଯେ ଦୁତି ନାଇଁ ବୋଲୁଛୁ? ହଁ, କରବେ। ଜାନି ଦେବୁ ମୋ ରାଧାକେ। ଜାନି ଦେବୁ ମୋର୍ ବାଡ଼ିକେ। ଜାନି ଦେବୁ ମୋ ରାଧାକେ, ଜାନି ଦେବୁ ମୋ ରାଧାକେ। ବୁଝି ନାଇଁ କରି ପାରବତୀ। ଜାନି ଦେବୁ ଗୋ, ଯା କରି ଦେବୁ ଗୋ, ମୋର୍ ମାଇ ସାଙ୍ଗେ ମତେ କରିଦେ ସତୀ। ଜାନି ଦେବୁ ଗୋ, ଯା କରି ଦେବୁ ଗୋ, ମୋର୍ ମାଇ ସାଙ୍ଗେ ମତେ କରିଦେ ସତୀ। ଆର୍ ଭଲ୍ ନି ଲାଗ୍ବା ନା ଗୋ। ଆର୍ ତମେ ଯଅ ଆର୍ ମୋର୍ ମାଇକେ ଆନିଦେବ ଗୋ। ଯେ ନା। ବାବୁ, ମୁଇଁ ଏକଲା ଯିବାଟା ଯିମି ବୋଲେ ତ ତୁମେ ଦେଖ ଗୋ, ଛୋଟ ଚଢ଼ବନି, ତୁମେ କେନ୍ ଠାନେ ଥିବ ପିଲା? ମୁଇଁ କଦମ ତଲେ ଥିମି ଗୋ। କଦମ ଗଛ ତଲେ ଥିବ, କଦମ ଗଛେ ଚଢ଼ବ। ହଁ। ମୁଇଁ ତାହେଲେ ଯାଉଛେଁ। ହଁ। ଏ ହସରାଜ, ହେ, କିବା ଖେଲି ଯାଇଥିଲ କଦମ୍ବର ମୂଳେ ଗୋ ଯମୁନାର କୂଳେ। ଇ ରାଧା ଯୁବତୀକୁ ଡାକି ପଡ଼ିଗଲ ଭୁଲେ। ଇ ରାଧା ଯୁବତୀକୁ ଡାକି ପଡ଼ିଗଲ ଭୁଲେ। କେତେବେଳୁ ଚିତ୍ତ ତୁମର ହୁଏ ଧକ ଧକ। ଇ ମନକୁ ବଶ କରିବ ନାହିଁ। ମନକୁ ବଶ କରିବ ନାହିଁ। କହିବ ମିଳନ ବିନା ଚାହନାରେ। ବିନା ଗଲା ମୁଇଁ ଏନ୍ତା ଯାଉଛେଁ।